Tanaja ba kanya, tanaja ba kanya. Go you, my you. Geno a dwa, tamimbuli, the thing that they love, big ass on jaja ba kanya. Geno, dinity yellow, tamimasa, dilu ba kanya. Tanaja ba kanya, tanaja ba kanya. Hell yeah, we who the ninja be lagua. Baby, the dinagua. Ah, who? Chona ganchi ga, so don't be mero yo to a jolly gua. Hello, so don't be mero yo to hala. Yo de gua. Nibo. ดูดิสกาบโยเนี่ยเลยกว่างาดีนะตะไหวมาดูๆๆๆเนี่ยลูลูดิสกาบโยเนี่ยอตันจ้าเลยกว่าเป็นหน้าเลยบาเลยอ้าวมาโอ้ปอมมาตุ้ยพี่กว่าโอ้ปอมมาลูดิบาล่ะไอ้ลูดิอ่ะไอ้มาบาลงเนี่ยเลยกว่านั่นงาตุ๊ดๆๆๆเนี่ยสกาบโยเนี่ยอตันนี่จ้านี่บาเลยกว่าบาพี่กว่าโหมาลูดิตุ้ยอ่ะเนี่ยอตอเว้ทะเมมูลีตั้วตองจ้าบ่อ่าดีเนี่ยเตียเนาะทะเมงกูมาซ่าติวงาไปตลอดซ่านี่พี่กว่า ดีเนี่ยเตียทะเมงโบเลตาเมียอูสวยเนาะงาสางัดไปแล้วตีตั้วနိုင်เลยเกบาพี่ๆกว่ากูงาคนน่ะกะหลูริโอเมียนแกบิไอ้รอตรุสิโอตั้วไปรออะทะเมงโบเลตั้วตองไล่ป่าวเมว่านี่ๆๆบ้างกว่าตรุปုံสันจี้หาล่ะใต้ไปรอยูต้าได้ปုံสันมาปอกป่าล่ะอีนี่เนี่ยแหละอเปียยองไอ้นี่ซินตูรีเนี่ยตรุไอ้มาบาลงนี่จ้ะแหละบาริเปียวนี่จ้ะแหละโคหน้าตองจี้ไล่ป่าวเมกว่า ช่องหน้าแกงจีก็สุตองพี่เมรยุทธุอะล่ะดีဟုတ်တယ်กว่าไอ้สุตองพี่เมรยุทธุสิโกเมนตั้วပြီးတော့เมนหลูยาสุตองလို့ရတယ်กว่าไอ้สุตองพี่เมรยุทธุอ่ะเมนสุตองတည်းမြလေးကိုအကုန်ဖြည့်စီးပေးနိုင်တယ်အားရောင်မင်းဟုတ်လို့လားกว่าအားဟုတ်ပါတယ်ဆိုกว่าမင်းမယုံမှုဆိုရင်အဲ့ဒီสุตองพี่เมรยุทธุစီကိုตั้วပြီးတော့สุตองอีกกว่าမင်းတောင်းတည်းမြဆုလေးအကုန်ပြည့်ပြည့်သွားစီရမယ်ဟုတ်ပြီဟုတ်ပြီဟုတ်ပ
စုတောင်းပြေမေတော်ရုပ်ထုစီတွားပြီးရောကိုလိုချင်တာမှန်သမျှအကုန်တောင်းရင်တကယ်စုတောင်းပြေတယ်တဲ့ဟိုရောဟိုရလားကွာဟုတ်ပြီကွာအဲ့တော့ငါအဲ့လူတွေပြောတယ်ချောင်းတာကန်းချီကစုတောင်းပြေမေတော်ရုပ်ထုစီကိုတွားပြီးတော့ငါလိုချင်တာမှန်သမျှစုတွေကိုတွားတောင်းကြည့်မယ်တကယ်ပဲအဲ့မေတော်ရုပ်ထုကစုတောင်းပြေလားမပြေဘူးလားဆိုတာတွားပြီးတော့စုတောင်းကြည့်ကြတော့ပေါ့ကွာကူလောလောဆယ်တော့ငါဘိုက်အန်းစာနေအဲ့တော့ငါအတွက်သမင်းပိုးလေးတသိန်းနှစ်သိန်းလောက်အဲအဲ့စုလေးကိုတွားပြီးတော့တောင်းကြည့်ကြတာပေါ့ကွာ A few moments later ကြာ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 အာကြာအမလီမော်လိုက်တာကွာဘယ်မှာလဲဘယ်မှာလဲဟိုလူတွေပြောတယ်စုတောင်းပြေမဲတော့ရုပ်ထုဆိုတော့ဘယ်မှာလဲကွာဟာဒီချောင်းတာကမ်းခြေမှာရှိလဲမရှိပါလားအိုလူတွေငါ့ကိုဂျင်းထဲ့သွားတယ်နဲကွာအာဘယ်လိုလုပ်ကြမလဲငါတော့ဒီကမ်းခြေမှာတကယ်ပဲစုတောင်းပြေမဲတော့ရုပ်ထုရှိရတယ်လို့ဟိုးအဝေးရနေတော့ငါအစာငတ်ခံပြီးတော့ဒီကိုရောက်လာခဲ့တာကွာဟာအခုတော့ကွာဟာဟိုးဟိုးမတွေ့ပြီကွာဟာဟိုးမလူတွေအများကြီးပါလားဟုတ်တယ်ကွာဒါခုနငါငါတွေ့ခဲ့တဲ့လူတွေလေဒီဘောက်သူကအဲ့မှာဘာပိုင်းလုံးနေကြတယ်ငါခိုးခိုးပြီးတော့တစ်ချက်သွားပြီးချောင်းကြည့်လိုက်ပါဦးမယ်ဟိုးမတွေ့ပြီဟုတ်တယ်ဟာဟိုမအဲ့လူတွေပြောတဲ့စူတောင်းပြေမဲတော့ရုပ်ထုဆိုတာအဲ့ရုပ်ထုရွေးဖြစ်တော့တယ်ကွာဟာဟိုမအဲ့လူတွေကအဲ့မှာဘာလုပ်နေရလဲရခိုးနေကြလားဟောဟုတ်တယ်ကွာဒါဒါစူတောင်းနေကြတာပဲဟိုလူတွေပြောတော့ဒီမဲတော့ရုပ်ထုကြီးစီမှာစူတောင်းလိုက်မယ်ဆိုရင်တောင်းတမရစုတွေကပြည့်ရလို့ပြောတယ်ကွာအဲ့ဒါကြောင့်မလို့လေသူတို့အဲ့မှာဝိပြုတ်ပြီးတော့စူတောင်းနေရဖြစ်တော့တယ်ကွာအဲဒီကောင်းလေးကိုကြည့်ရတာရိုးသားမဲ့ပုံစံတော့မပေါ့ဘူးကွာအဲသူတို့ကြည်ရတာဒီမေတော့ရုပ်ထုကြီးကိုအဲစူတောင်းပြေလို့အဲလာပြီးတော့စူတောင်းတာတဲ့ဒီမေတော့ရုပ်ထုကြီးကိုသူတို့တခုလုံးမဲ့ပုံစံပဲကွာဟောဟုတ်တယ်ကွာမုံမလို့ဒီမေတော့ရုပ်ထုကြီးကိုသူတို့မျိုးရဲကိုယူသွားပြီးတော့ပြလိုက်တယ်မှာထားဖို့အတွက်ကြံစည်နေရလားမသိဘူးမဖြစ်ဘူးငါဒီမေတော့ရုပ်ထုကြီးကိုကောက်ွယ်ပေးမှာဖြစ်မယ်ကွာဟုတ်ပြီကဲဒီတော့ငါဒီကောင်းလေးကိုအပြည့်ရှင်းလိုက်တော့မယ်ကြာလို့ကွာလာခဲ့စမ်းဟိုလာစမ်းကွာဟိုเอ้ยโยซังกวาโอ๋ลาซะยังเมี้ยบากอมรู้เลยกวาลาซะเมี้ยละตีไล่ตออ๋อเมี้ยบาจีเนี่ยแหละอะแมตีไล่ตอกวาอะแมมิโนบาอีจันซีเนี่ยแหละซองาตีเลยกวาไอ้กองนี่จี้อ่ะตึกเปียวยูต้าได้ปองมาป่าวูไอ้กองนี่จี้อ่ะดาดีเมรอยุอ๋อเอี้ยไอ้กองมาตีได้อูล่ะเปี่ยงอีอ่ะมาตึกเหยบีบาลงเนี่ยแหละกวาไอ้กองอ่ะนั่นเหี้ยดาเนี่ยขุตาเรามาไอ้กองอะตอตอเปี้ยนได้ล่ะกองนี่อ่ะตึกเปียวยูต้าได้ปองมาป่าวูကောင်းလေးကဒီမဲတော်ရုပ်ထုကြီးကိုအဲတခုခုကြံစီဖို့စူးစမ်းနေရပဲ။ Wow ဒါတကယ်ပဲမဲတော်ရုပ်ထုကြီးကအဲသူတို့ပြောတာတော့ဒီရုပ်ထုကြီးကစူတောင်းပြေမဲတော်ရုပ်ထုကြီးတဲ့
你这个要收藏品了？好吧嘞，那个收藏品没有要注意吧呗？啊，不都来过，不都我是干表娘嘞？可能第二要个，我是干表来的了呗？好吧嘞，你也闹嘛吧？我也闹嘛。某马路滴滴没有要注意啊，是干我是干表来听的话。好的，我没有是干表娘呗。好的呀，没有要注意，但我表我是干表娘呗。没得给了，我个要注意不？哦，龙哥的不话噶，我噶的赶紧上，那都没来得办呗。大妹嘞，都嘛高级的路的手脚，我第六秒右腿不话，对我讲多给嘞。不路，小嘛高级的路的手脚不路，可咩啊？第六秒右腿，对我讲嘞多一下啦。某嘛路要可咩啊？得看那样啦。不打包，我爱路也得看那样嘞。我的腰腿对毛不，我也的嘛，都没来吧？得看那样嘞。哎，对我走路龙啊没进来不？啊，都罗我来啥片区去呢？哎，罗明啊，我姑娘背来么啦？啊，不罗，那可咩我姑娘背啊没哈啦？可咩表了？可咩个苏当兵没了有图书？阿拉说可咩嘛苏爸爸也去老的哩，可咩也苏爸爸也当兵，都罗变表来啥片区来吧啦 ？No， 我阿罗老罗苗，我都罗变表车来呢，送阿里阿西嘛不收，阿咱们罗明个姑阿西嘛都带到眼里溜达掉呗，那比没嘛嘞。这个把油给的某一段干巴拉给的哎叫我们路啊没事啊你姑娘到哪吧哦比较就能看见我姑娘边没看见我就能够被路边姑娘边没嘞啊哎段什么不完呢我个苏当边没了有图呗没当着面苏的公路公啊偏西边来嘛嘞看见的给表啦啊的给表啦哇哦这种买的呗好比别阿拉苏音好比好比阿拉苏就能看见我姑娘边没看见个就能苏当他的面苏里个片子被买收了，苦就拿把片钱来收了，就拿，这个把一包嘛，空啊几种呢，算几码送六大条片钱那边，这个六大就拿，空啊几种六大条片买收，就拿六千来六六呀喂，要看下就拿个，这个把一包嘛，算几码送六大条片哦，不要来被那么啦。好呗，哎呦，没啊对。这个外头我来上边去呗嘛啦，哎，格里地嘛，虽然没有苦家境，这个把一包嘛，虽然起码从六大吊啊，准备往龙啊，明年山那有便宜呗嘛。哦，比表就那嘞，就那格里有地吧没，看下开那大楼吧没。哦，比表龙啊，明年山那有便宜呗没，给苦家境，这个把我嘛，虽然起码从六大吊便宜。我不罗包生意别多嘞，瓜，哈，打八公里嘞。我不罗皮皮哦，地公爷皮咋来瓜？啊，你帮我，地公爷有面目呢，知道呗？他，但我红眼龙啊，少不给的。我搞了话给你啊，高一没啦？好的啊，我不罗皮皮哦，搞了话一皮咋来瓜？哎，没咯，把路就那搞了话，对，表皮来的那边。妹妹，这个爸爸妈，送俺鸡妈送呢，送俺鸡妈送，有大条皮筋来收。阿拉讲不拢啊！噶民国在未来也偏得更高了哇！准备将来比来大呗。Oh my god！ 哈，阿拉是为阿的给呗，高了哇偏多了不哇？因为多买的瓜，阿眼龙啊，少个不嘞，高了哇给你嘛是为，伊各种伊啊多赚啊瓜，都我奶奶路是话没修哇，伊高了哇也是包包也嘞多买的瓜。你帮我，都也能买到啊，没在哦，你也在，都也能买啊 ，Crystal， 哦对，都也能买啊 ，Crystal 白瓜，都过，路里啊，得高楼瓦楼靠家，八楼来是咯，都个大玻璃片都看，片都看的，片都看片的咯呗 ，Oh my god， 八平啊，高楼瓦一片多也多，啊得给呗，万达的瓜，咱们路条你得上咯，得高楼瓦片得给，万达米的瓜，哎呀，别别。苦克米啊！今朝批钱给的是那户来要币一段，苦今朝也给的一单，克米啊也是那户，也没有来要币没，一条克米啊今朝户把老师进来。也要币阿拉算的钱那趟，阿妹我把老师进来是咯，把他妈送你呢。苦希望问他当天嘛，苗文的康，都有来币哦，都卡币币哦，当家里的，一条妹苦爱苗文是多少币咯，爱苗文一个多少钱？啊？苗文有多大没哈啦？换你帮我边，爱苗文呀，几岁？就那地段里没边？你没的啦，没啊，过高了哇，撇多一点，高了哇，撇多一点咯，高了哇也十八包的，阿龙哥没啊，半山多一点。好大问啊，高了哇，撇多一点，那时候啊，不都嘛，叫什么罗罗五瓜？
အငါငယ်ရဆောက်ခဲ့ဘူးတဲ့ကောရဝါကိန်းထဲမှာဆိုကောရဝါရဲ့စူပါဘောရဲ့တတော်ကျန်းတာကွာနောက်ပြီးအဲ့ကောရဝါကသူ့ထက်ကြီးတဲ့မကောင်းစဝိုင်းကိုတောင်မှသူ့ရဲ့စူပါဘောကိုတုံးပြီးတတ်နိုင်တည်ရပဲဟုတ်ပြီဟုတ်ပြီအဲ့အဲ့ဒီတော့ကျွန်တော်အခုခမည်းပြောတယ်ဟိမဝင်တာတောင်ထိပ်ကမြောင်းဝင်ကိုတွားတက်တော့မယ်ရောက်ပြီကံကောင်းပါစေโอเคရောင်းကကောရဝါဖြစ်သွားရေဆိုတော့ကောရဝါရဲ့စူပါဘောကိုစမ်းကြည့်ရမယ်ဝါငါရဲ့နောက်ကျွန်းမှာဒီမှာအမိုင်စားကောရဝါရဲ့ဓာကြီးပါလားဟုတ်ပြီအဲ့ဒီတော့ဒီဓာကြီးကိုထုတ်တုံးကြည့်ရမယ်။ Oh my god. Oh here we. ဟိုရောတကယ်ဓာကြီးကိုထုတ်တုံးလို့ရတယ်ရ။ Wow, God of War ရဲ့ဓာကြီးကတော်တော်မိုက်တာပဲကွာ။ဟုတ်ပြီအရင်ဆုံး God of War ရဲ့ physical attack ကိုစမ်းကြည့်ရမယ်ကွာ။ Oh. Yo, oh my god. Here we ကျန်းနေဟာ။ Oh, yo ဆန်းကွာ။ Oh, here we. ဓာကြီးကတော်တော်ကျန်းတာပဲ။ Yo. Oh, yo ကွာ။ Yo ကွာ။ Oh my god. Here we တကယ်ကျန်းနေကွာ။โยยดาโยดาหมอกว่าตันจูเนดาอีกว่างาดีดาอีอูติเยดาโกโรวาต้องเนจาดาอีเบกว่าตลอดไม้ดาเบกว่าโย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 ยดีมีตันจูยาตะเกไม้เดกว่างาโฮงเงเงเลโรงาโกโรวากรีนซอรงาสวยเลยดีดาอีอูอเมเรต้องเนจากว่าโยยตะเกจ้านเนกว่าโอมายกาดาตองมาโกโรวาเยฟิสิคัลอัตแทคเบชีติเยเนาะโหบีเอติดอนาวแทโกโรวาเยซูเปอร์พาวเวอร์อีโกสร้างตองจีอาเมရင်ဆုံးပထမဆုံးစူပါပါကိုစမ်းတုံးကြည့်မယ်ကွာ Oh my god ဒါပါကြီးလေ Oh yo ဒါကဒါကြီးနဲ့ပြည့်ရမ်းပြည့်တာနော်ကြော့ကွာယောကျန်းနေရဟုတ်ပြီအဲ့တော့နောက်ထပ်ပါဝါကရော Oh my god ဒါလည်းအဲ့လိုပဲကွာဒါကကျတော့အောက်ကနေပင့်ပြော့ကျန်းပြည့်တာကျန်းနေရဟုတ်ပြီအဲ့တော့နောက်ထပ်စူပါပါတစ်ခုအေးကြော့ကွာယောကျန်းနေရဒါဆိုလဲဒီလိုမျိုး white ပြီးတော့ရမ်းပြည့်တာနော်ကြော့စမ်းကွာ All right နောက်တစ်ခုကရော Oh my god ယောဒါကြီးလည်းကျန်းနေရ Oh yo ခဏကိုတကူလုံးပတ်ပြီးတော့ကိုဒီမှာအိုးဟီအော်ကြီးတကယ်ကျန်းနေကွာလက်တကူကော။ဟော်ဟီအော်ကြီးဒါလည်းကျန်းနေရ။ Oh my god ကောရဝါရဲ့စူပါဘောဝါတော်တော်မိုက်တယ်ကွာ။ဟိုရာဟိုရာကဲအဲ့ဒီတော့ကိုကောရဝါရဲ့စူပါဘောကြီးအကုန်လုံးကိုစမ်းပြီးသွားပြီ။စူပါဘောကြီးလည်းတုံးတက်သွားပြီဆိုတော့အခုဟိုမဲတော်ပြောတဲ့အတိုင်းအဲဟီမဝင်တာတောင်ထိပ်မှာအဲမြောင်းဝင်းဒီကောင်လူတွေကိုလိုက်ပြီးတော့ဒုက္ခပေးပြီးတော့တောင်းချမ်းနေတဲ့အဲ့တော့အခုအဲ့မြောင်းဝင်းကြီးစီသွားပြီးတော့အဲ့မြောင်းဝင်းကြီးကိုဆုံးမပေးလိုက်ကြဆိုကွာ Alright let's go Oh my god what ဟိုအတောင်မကြီးရဟိုငါနောက်ကျောင်းကနေအတောင်မကြီးထွက်လာတာ Oh my god ဟိုတူတူကျန်းတော့ရဟိုတာပဲကွာခေါ်တော်ဝါမှာအတောင်မကြီးရှိရလေအဲအဲ့ငါအဲ့ကောတော်ဝါကင်းစော်တော့တောင်မှဒီအတောင်မကြီးကိုဟိုကောင်ကြီးစီကနေရလာတာဟုတ်တယ်ကွာOh my god အဲ့ဒါဆိုရင်တော်တော်ကျန်းသွားပြီကွာ Oh yo ဒီတောင်မိုင်းနဲ့ငါသွားကျင်တဲ့နေရာအေးစေးလေးပြန်တန်းလို့ရပြီကွာ Oh ho ho let's go Yo တကယ်ကိုရောဝါရဲ့ super body ရဲ့တော်တော်ကျန်းတယ်ကွာတောင်မိုင်းကိုအကြီးပဲကွာအဟိုမေတော့ငါကိုဒီကိုရောဝါအတွင်ပြောင်းပေးလိုက်တာငါတကယ်ပဲကံကောင်းသွားရဲ့လို့ပြောရမယ်ကွာတခြား super hero တွေဆိုရင်အဲ့လောက်ထိမိုက်နိုင်မယ်လို့လုံးဝမထင်ဘူးဒါပေမဲ့ဒီကောရဝါကတကယ်မိုက်တယ်ကွာအဖြစ်လို့လဲဆိုတော့ဒီကောရဝါကိုလူတွေတော်တော်များများသိကြတယ်လေဝေါ့တော်တော်မိုက်တယ်ကွာကဲကဲအဲ့ဒီတော့အခုဟိမဝင်တာတောင်ထိပ်မှာတောင်ချမ်းနေတဲ့မြောင်းဝင်းစီကိုတွားပြီးတော့မြောင်းဝင်းကိုတွားတက်လိုက်ကြဆိုကွာ Let's go ကဲဒီကောရဝါတိုက်ပွဲတိုင်းရဲ့ဖျားတခင်ဒီကောရဝါလာပြီကွာ Alright ကဲဟိမဝင်တာတောင်ထိပ်ကိုတော့ရောက်ပြီအဲဟိုမဲတော့ပြောတာတော့ဒီတောင်ထိပ်မှာမြောင်းဝင်းတကောင်တောင်ချမ်းနေတယ်တဲ့မမလည်းမြောင်းဝင်ကြီးကဟိုမှာတွေ့ပြီဟိုမှာတွေ့ပြီဟိုမှာမဲမင်းနဲ့ Oh my god what ဟိုဟိုမှာလူတွေတင်းနေကြဟာမောမှာလို့ရောဒီမြောင်းဝင်ကြီးကဒီလူတွေကိုအသက်စားပြတာထင်တယ်ကွာဟုတ်တယ်ကွာဟိုမှာဟိုမှာမြောင်းဝင်မဲတူတူကြီးနဲ့ဟာဟိုလူတွေအကုန်လုံးတေးကြီးနေကြတာတက်ပါဟာဟိုမှာလည်းလက်တွေပြတ်လို့ပြတ်ခေါင်းတွေပြတ်လို့ပြတ်ဟာဒီမြောင်းဝင်တော်တော်တောင်းကျန်တာပဲကွာဒီပြီးမြောင်းဝင်လာခဲစမ်းကွာကဲဟဲ့မြောင်းဝင်မင်းနောက်မှာဘယ်သူရောက်နေလဲဆိုတာကြည့်လိုက်စမ်းကွာ The God of War တိုက်ပွဲတွေရဲ့ဖျားသခင် Kratos ရောက်နေတယ်ကွာရောလူတွေကိုတက်ခဲ့တဲ့မြောင်းဝင်ကြီးမင်းခုတော့ငါကိုယ်တိုင်မင်းကိုငရဲပြီးပို့ပေးမယ်လာခဲ့စမ်းကွာအိုက်ရှော့စမ်းကွာမတေးလိုက်တော့မှာကျော်အမကဲမပလာကွာဟာခုတော့လူတွေကိုဒုက္ခပေးနေတဲ့မြောင်းဝင်ရောက်တဲ့ကြလို့တေးသွားပြီကောတော့ဝါတော်တော်ကျန်းတာပဲကွာဒါလေးနဲ့တစ်ချက်တည်းဖြစ်ရမ်းပြလိုက်တော့ဟိုကောင်ကြီးမြောင်းဝင်ဘာမှတောင်းငါ့ကိုမလုံးနိုင်တော့ဟာဟာကဲကဲဘာဖြစ်ဖြစ်အခုဟိုမဲပုံမဲတော့ခိုင်းတဲ့အတိုင်းပဲငါဒီဟိမဝင်တာတောင်းထိတ်မှာတောင်းချမ်းနေရဲ့မြောင်းဝင်ကိုတက်လို့ပြီးသွားပြီအဲ့တော့ပုံမဲတော့စီကိုပြန်သွားကြစို့ကွာ Let's go
哎呀，呜呼呼，要一阿肉提倒霉，又被家里送没过，买的过倒霉也几元，呜呼呼，这个真的过 ，Let's go， 呜呼呼，都多买的。高楼啊，皮啊，这个买的过，啊，第六没有高楼啊，皮里面都龙王没听到，啊的，这个楼第六高楼啊，没皮开无所用啊，估计老所用，那三个表提多老皮过。ไอ้พี่เป็นอะแกงเอาเนี่ยรู้ไว้พี่ว่ามาบอกว่าเอ็ดดอนอะผมไม่รอเยอะสุดๆตัวจะสุกว่า Let's go เก๋ไม่รอยี่เขมย่าใครเนี่ยตายจันโอฮิมวินตาตองใช่กาเมียววินอยู่รอตัดลูกปีจ่อยแล้วจันโอน้องแทบไปทัดลูกปีมาเลยว้าวมีเอี้ยนตัวอะไรเนี่ยงาทิ้งท้ายเด็กชิงเด็กปูสอบีรอดต้องเนี่ยวันอยู่ตั้งนานกี่ลาบีอะไรจำไม่รู้เว้ยมิ้งกูตะโกนว่าลูกดูเรียกขอจ้าลาบีโอปีมิ้งฮิมวันตาตองที่กาเนี่ยวันอยู่ตั้งปีตัวอีสโรน้าแทนมิ้งอาตัวปาลูกปีอามเลสุดโตอะคูมิ้งอย่ามิวเรียมาเซลจีตะกงสติช่วยบีรอดต้องเจนี่เลยลูกเรียวเล่ไล่เบียดตัวขับไปเนี่ยไอ้ดอกมิ้งอะคูเฉจีมิ้งมิวเรียวตัวบีรอไอเซลจีตัวบีรอพี่ซีจีโอโอปีโอปีไอ้ดอกกูจะนอนขมย่าใครเนี่ยแต่ไอ้จะนอนมิวแล้วจะว่าบีรอไอ้เสียอยู่จิ๋วเพี้ยซีเปลี่ยนไปไหมเอี่ยวบีเอาบีแกงเข้ามาสิโอ้ยเกอติดดอกคู่งานรู้มิวเลยมาเสียอยู่จิ๋วตะกงสติช่วยบีรอมิวเลยมาต้องแจ้งหนีเด็ดลูเรียวไล่บีรอตุ๊กขับไปเนี่ยลองอ่ะคู่เฉจิ๋วมิวแล้วจะว่าบีรอลูเรียวจะว่าบีรอเกตี้ยังไม่กว่า Let's go กอล์ฟลาบีกว่าตีบูตาเปลี่ยนท่าบีรอกว่า Oh my God Oh my God Wait whatอาเต็งอะไรเมาหรือเปล่าอ๋อผมมาเสียตาดิผมเป็นที่มาถุยบีว้าตาตาว้าผมไม่รู้เพราะเรื่องเสี่ยวจีสว่าตาอีแบบพี่เราเสียกว่าโอ้ my god จีแบบกว่าเอ้ยเป็นตัวเต็มอีเนาะเป็นตัวเต็มอีลงอาเปียวเนี่ยเนาะเมคุดูเรียวดูการแทบอีออกมาปีเนี่ยเนาะเนาะเอ้ยอาเปียวเนี่ยจะอะไรกว่าลากให้เส้นโอ้ยชัวร์สังวะโยโยอามาตีไล่สังวะโยอามาโยอามาชัวร์สังวะไม่ยอมกอดเราโอเคตีบีลากว่าฮ่าตาดิเนี่ยแต่ฉันน่ะฉันเราเปลี่ยนยังไงไปได้ฉันเชื่อว่าเสี่ยวจีตีตัวไปโอ้ my god ก็เราว่าสุดปาวยาตัวเจ้าเนี่ยอาจารย์มาบอกว่าหูเงี้ยลิ้นเนี่ยดีก็เราว่าเก่งกว่าสกเนี่ยดีโอ้ก็เราว่าเก่งกว่าสกเนี่ยดีครับตัวเย่สุดปาวยาเราที่เจ้าเนี่ยสงอาตีวิจารกว่า alright เก๋ๆไอ้ที่ตัวคู่ไม่รู้เปล่าแต่มีเรื่องมาต้องเจ้าหนีเด้เสี่ยวจีว่าแต่เราปีตัวไอ้สุดหรอกไอ้ไม่ใช่ตะคุเล่ปีสองตัวไอ้ดอกเมโรสิเปลี่ยนตัวจะสุกว่า Let's go โอ้ยโอ้โหตะเกไม้ตะกว่าอ้าวดีก็ละวายตองมันอยู่ไปใจดิตองมันอ่ะอาชีพแต่บาตองบาง่ายแต่ตองมันอีโลเทนเลยผมไม่เซ็นชมาคันมันเก็บออกม้องมาเดี๋ยวตาลิ้นยงแหน่จี้แต่ตองมันยังไม่ติดอูเนาะตึกเปียวมั่นๆมิดอก็ละวาเกงโหงงๆนี่กระเนี่ยซ้อเกยอ่ะไอ้ดอก็ละวาเกงซ้อราจาเกยอยู่สรงาดีก็ละวากะดีคริสโตกะบ่ตีตองมันอยู่ปะทุเสียเนี่ยยากกันเลยสงามไม่มีดอกไอ้ดอกตีตองมันอยู่ปะทุเสียยากกันเลยสว่าบอกคอมเมนต์เซชั่นมามันแกบีบอกเค้าเนี่ยโอเคไอ้ดอกไม่รอดสิเปลี่ยนตัวจะสุกว่า Let's go โอ้ย sorry ไม่รออีกแกกูเค้าเนี่ยใครเนี่ยตาจนอมิวเรมาตองแจนเนี่ยเสียอยู่จีโกဖြတ်ซี้แกบีบะไอ้ดอกจนเอมิชั่นนี่ปี้ตัวอีมะล่ะอ่านี่บ่าวมีมิชั่นเนี่ยมาพี่เตียวแม้มาลงอ่ะแม้มิชั่นนี่อันตรายရှိတယ်อ่าบลูบาลุเลยเปียจนมิชั่นเนี่ยบาลุเอาล่ะที่มาเนี่ยแหละบาลุเลยสรมิงกาก็รอวาขึ้นนี่ลูกบ่อ่าอีบ่าเปียก็รอวาขึ้นมีอ่ะกูนอนได้อยากอยู่ทีมาเยกว่าเก๋ๆหอบพี่เปียไอ้ตัวจนนอกแท้ขะเหมียตัวบาลุไปอ่ะมะเลยเก๋ไอ้จนนอกแท้มิงบาลุไปอ่ะมะเลยสรอะคู่မျိုးเด้มาโมจูเนี่ยพยาต่อต้องแจ้งนี่ดอไอ้ตอกูมิงตั้วไปรอတိုက်ခိုက်ချင်ခင်ဗျားပြောတာကဟိုဟိုစူပါမာဗယ်စူပါဟီးရိုးဟိုတော်ပြောတာမလားအေးဟုတ်တယ်အဲ့တော်ကမာဗယ်စူပါဟီးရိုးတော်ပဲဟာဗာလဲဗျာနုံလုံးမဖြစ်ဘူးနော်ကျွန်တော်မာဗယ်စူပါဟီးရိုးတော်တော့ကျွန်တော်မချနိုင်ဘူးဗျာကျွန်တော်လုံးဝမချချင်ဘူးဘာလို့မချရမှာလဲငါအတွက်ချပေးပါဘာလို့လဲဗျာဘာလို့လဲဆိုတော့ငါကိုတည်အောင်တက်ခဲ့တဲ့အထဲမှာလဲသူလဲပါဝင်နေအဲ့ဘလို့ခင်ဗျားကိုတည်အောင်တက်ခဲ့တဲ့အထဲမှာလဲမိုးကျုံနဲ့ဗျာတော်ပါဝင်နေဟာလားခင်ဗျာတကယ်ပြောတာဟုတ်ရဲ့လားဗျာအာတကယ်ပြောနေရငါကိုတက်ခဲ့တဲ့အဲမှာတော်လဲပါဝင်နေအဲကြောင့်မလို့ငါအတွက်သူ့ကိုလက်စားပြန်ချီပေးပါဟာအေးပါဗျာ
ว่าเป็นลูกจำเลยงาซูเปอร์ฮีโร่โตโกงาชามันนะโอ้ my god แกกว่าไปพี่เพื่อนงาโกดีลูกมิวส่วนจีมาส่งก็รู้ว่าคริสตัวพี่เอาตัวดีเมโรก้าเพนซินไปเลยตาเว้ยไอ้ตัวงาเอกดีอัตไอ้ดีเมโรใครเนี่ยอัตไอ้เล่าไปยามาเว้ยพอพี่พี่จะน้องเขามีใครเนี่ยอัตไอ้คู่มูจูนับพี่ตัวพี่เอาตัวพี่บ้างไหมพี่เอาพี่เอาพี่แกงเข้ามาสิ alright รอมูจูนับพี่ตัวสิ่งตัวไรจะสุกัน let's go แกกว่าซูเปอร์ฮีโร่มูโจ้เนี่ยพี่อาตัวเองอาเมงโก้มาได้ใครจะไม่แม่เลยอามายุ่ยเชื่อใจไม่ชื่อหรอกว่างาง่ายกระดิ่งพี่ลงมาพี่บุเดี๋ยวงาไม่รอดใครเนี่ยตายไหมไม่เอาลาบีว่าตายใครอะไรไหมเดี๋ยวไม่แน่ส่วนโก้ตายใครบูดาพี่ท้าบีดอกงาเลี้ยงงาตั้งไหนตั้งแล้วก็ระวายซูเปอร์บอยต้องบีดอกไม่เสียลาบีกว่าไอ้ดอกประตูว่าส่วนปูจีเลยส่วนที่จะตีอาปอกว่า let's go ก็ระวายลาบีกว่าไรเกอติดต่อคุณมิวเรลเรายาวบีปาลูเลยกว่ามิวเรลมาเตะใส่ไหลละลูเตียวมาเลยมาด้วยบ้าละกว่าลูเตียวมาเลยมาด้วยเดลก้าที่ซีมาเลยมาด้วยบ้าละเมโรเปียร์ก้าตู้ตัดตัวเลยลูเอเดมาแล้วซูเปอร์ฮีโร่ตัวเลยป่าวในเดเดแต่ปุ่นี่ยังไม่รู้เลยโอ้ my god wait what ตู้ตู้รู้จี้อะไรยูตาเลยบอกมาป่าวตัวเบกว่าไอ้นี่เนาะโอ้มาลูเออมิวเรลตาลูสูรีพี่พี่เราตัวกว่าอาทิโนดาก้าดาโฮสุบายฮิโอตไปใส่เนอเลียสิยองอีพี่เราเด็กว่าโอเคยังโซโอเคไอติดตัวงาคู่สุบายฮิโอตก็มาตุยเดียวสุดอตูดิโอลาองลงอาตุยเอดีเลียสิยองอยู่พี่สิบไหลไหมอาสุยโนดีเลียสิยองอีอันนี้ตูโกเชฟปีเรามาวะอาสุยโนดูงาสิวลาเรามาวะโอเคอาเกสังวะโยวะโยโยวะมาโยสังวะเก็บไปมาเลยเฮียตัวแกกว่าชอกว่าไม่เห็นดีเลี้ยสิชงอยู่พี่สิเปียดกว่าโอ้ชอสังกว่าชอกว่ามาชอชอมาชอกว่าโยชอสังกว่าไม่รู้ว่าปากของนี่ไม่รู้เลยเอาชอสังกว่าชอกว่าโยเป็นมาได้ยาวโตนานซะมาชอสังกว่าโยชอมากงพี่สิเปียบีชอสังกว่ามาชอชอกว่ามาแกโอ้ชอสังมาไอ้ยังไม่เปียบีอะไรกว่ามันพี่เนี่ยโอ้ยตะเกียจเนี่ยชอมาตีไรสังกว่ามาโชกว่ามาโชโชโชกว่ามาโชซะเอามาตีไล่ซะกว่ามาเกะมาบลากว่าไปมาเลยอ่ะมิโนยะตัวโอ้ my god wait what the heck เฮ้ยประตูง้าวปิดอ่ะโอ้ shit ปิดเลยอ่ะโอ้มาตัวอีโอ้ my god เดี๋ยวไอ้ตัวชวยเอาไว้ส่งเนี่ยโชซะกว่าไม่ละตัวโยอะมาโยลาซะตัวเนี่ยโกรว่าไปขอปูแจ้งเนี่ยสอปะมาปูโชโอ้ my god โอ้มาเดี๋ยวไอ้ตัวเยแจ้งเนี่ยโอ้ shit โยโยอะมางาโกรว่าไปกว่าไม่ได้สวนปูเชียโยสังวะตีได้ตัวโยกว่าไม่ละตัวสวนมาเกยโยกว่ามาน่าจะโอ้ยโยมาโยมาโยกว่ามาตีละไอ้ยังกูรับตาไหนตีเลยกว่าโอ้ my god ดีกว่าตาโอ้ช่วยเอาไว้ส่งในตัวเองอาคุไรตัวตาไหนเกี่ยงอาลงว่ากูมีอยู่จริงเอาล่าสุดก็รอวายสุปาบัวก็ตัวเองสุปาบัวที่ต้องปูพี่เอาแจ้งเนาะโอ้ my god กูรออาแต่รู้ตัวตีตัวเฉยSorry ว่ากว่างากูไม่รู้ก็ไม่รู้แต่ใครรู้จังอ่ะแต่อะไรว่ากว่าอามาเลยจะใช้ยูเจเซียไม่ชิดว่ากว่าเกย์พายพี่ไปกว่าอาไม่รู้ใครเนี่ยตายตัวแต่บีตัวอีสรองเกย์ไม่รู้สิตัวจะสุกว่าอ๋อที่ก่อนเลยกว่าโย่จะไม่พาพี่เนี่ยเลยกว่า Let's go ฮู้ฮู้ฮู้โอ้ยตัวเจ้าเนี่ยกว่าก็รอไฟอ่ะ Oh my god เราที่ก็รอไฟเจ้าเนี่ยไม่รู้ลงว่าไม่ถึงเรามาเฟรดกับเจ้าส่งซูเปอร์ฮีโร่พี่เด็ดตัวต่อมาแต่ไหนเกย์เนาะอาดอมังอาซูเปอร์บอยคงต้องมาต้องเก็บดาลีเนี่ยไว้ตะเช่นนั่นเช่นไปหุ่ยยันไปเลยจ้ะตัวตีตัวฉาบีเฮ้ยไอ้ที่ตัวไม่รู้ใครเนี่ยตายนะตัวแต่บีตัวอีสโรไม่รู้สิตัวจะสุกว่า let's go เฮ้ยไอ้ที่ตัวไม่รู้อีคู่จันโอขมยาใครเนี่ยตายซูเปอร์ฮีโร่มูจูเนี่ยพี่ตัวกูจันโอตั้งไหนเก็บไว้เปล่าจันโอน้องแท้ขมยาตัวไปเล่าไปเอามาเลยไอ้ตัวน้องแท้ไม่เชื่อไม่พาลูกอ่ะมันเลยสุดอ๋อအခုမင်းတို့မျိုးရဲမှာကော်စီလာကြီးတကောင်တောင်းချမ်းနေတယ်။ရောအဲ့ကော်စီလာကြီးကိုမင်းရဲ့ The God of War Super Boy တုံးပြီးတော့သွားတက်ပေးရမယ်။ဟာပြပါကွာခုလေးမှာမျိုးရဲကနေဟိုမိုးချိုနဲ့ဖျားတော့တက်ပြီးတော့ပြန်လာလေဘလို့ဖြစ်ပြီးတော့ကော်စီလာကြီးကမျိုးရဲကိုထပ်ပြီးတော့ရောက်လာပြန်လာလေဗျာ။ဟာပြပါကွာကဲဗျာဟုတ်ပါပြီဗာဖြစ်ဖြစ်ကျွန်တော်ခုခမည်းခိုင်းတဲ့အတိုင်းမျိုးရဲမှာတောင်းချမ်းနေတဲ့ကော်စီလာကြီးကိုသွားပြီးတော့တက်ပေးမယ်။ဒါမင်းတခုတော့ရှိရနော်ကျွန်တော်ဘာလို့ခုလိုတွေလောက်ရလဲဆိုတော့အမှန်တမ်းပြောရရင်တော့ကျွန်တော်အရင်တုန်းကတာမန်ဘွားကိုတော့ပြန်မရောက်ချင်ဘူးဗျာ
တကယ်လို့ဒါကျွန်တော်တမန်လူသားတယောက်အဖြစ်အသက်ရှင်ခဲ့မယ်ဆိုရင်ကျွန်တော်ခုချိန်တော့ဆိုရင်ဒုက္ခဆင်းရဲပြီးတော့ဒုက္ခတွေနဲ့အစာငတ်ပြီးတော့တည်သွားလိမ့်မယ်။ကဲတော့ကျွန်တော်ခမည်းခိုင်းတဲ့အတိုင်းလူထဲမှာတောင်းချန်တဲ့ကောစီလာကြီးကိုသွားတက်လိုက်တော့မယ်ဗျာ။ Let's go ။ကဲအစ်တော်မျိုးရဲကိုတော့ရောက်ပြီ။တော့ဘယ်မှာလဲကောစီလာကြီး။အမေတော့ပြောတာတော့ဒီမျိုးထဲမှာကောစီလာကြီးတကောင်တောင်းချန်နေရတော့ပြောတာပဲ။ဟောငါကောစီလာကြီးကိုလိုက်ရှာကြည့်လိုက်ပါဦးမယ်။ကောစီလာကြီးဆိုတော့အကြီးပဲဖြစ်တော့ကြွာ။တော့ဘယ်ပြောင်းနေရလဲ။ဟောမှာတွေ့ပြီ။ Oh shit အကြီးပဲဟာ။ Oh shit. Oh my god. ယောအကြီးပဲ။ Oh no. Oh la ကစံကွာ။အာကျော်ကွာမ။ကိုရောဝောင်းမြန်ပါမြန်တင်နေလေကွာ။လာစံအမတေးလိုက်စံကွာ။ကျော်စံကွာ။မင်းလားကောစီလာကြီးဆိုကျော်ကွာအမ။ကျော်ကွာငါ့နာမည်ခရစ်တိုပဲကွာ။ကျော်ကျော်အမတေးလိုက်စံကွာ။ကျော်စံကွာအမ။โยกว่ามาตีไล่ตัวกว่าอ๋อจ๋าว่ะดิกว่าโยกว่าลาซะโอ้ชิตไก่บ่อดิอ่ะลาซะมึงพี่งากะเลยเว้ยมึงพี่งากะเลยเว้ยโยกว่ามาโยกว่าลาซะมึงพี่งากะเลยเว้ยโยซะกว่ามึงกูละว้าวมากองเมียนทีนี่แหละกว่าอ่ะมาตีไล่ซะกว่ามาโยกว่ามึงล่ะกอซิลาอีสออันยังโยซะกว่ามาโยกว่ามาตีไล่ตัวโอ้ชิตยอวีกองเหยตัวจ้านเนี่ยอ๋อยอมีเนี่ยหมกเดียโยกว่ามาเตไดซังโยอามาโชอามาเตไดตัวกว่าอามาโชลงว่าตีมกรานายเราเอ้ยโชซังกว่าเมี้ยเมียงเอาโยอามาเตไดซังกว่าโยโยอามาเตไดอ่ะโอ้ยมาเตได้กว่าโยกว่าอ๋อกองอีปาวมาชื่อเราจริงแหละกว่าโอเคเอาล่ะเตโยกว่าอามาเตซังกว่ากูเราไม่ปาวอะไรเบยออกกูมีแล้วกว่าไม่ปาวอะไรกงๆซ้ายมั้ยล่ะเฮ้ยกองตลอดอัตเพี้ยนน่ะอีล่ะไอ้โชซังกว่าเมี้ยเมียงโอ้ชิอืมไม่ตุ้ยมาได้มั้ยโยว่ามาเตไล่ตัวมาม้วนน่ะกอสิไล่ตัวม้วนอ่ะเนี่ยกอรว่าพยาธิกินตาโดลาပြောရှင်ကျင်တဲ့ရပုံအမเตไล่ตัวมาโยว่ามาเตไล่ตัวมาကဲโอ้ยโอ้မเตไล่ดูล่ะမเตไล่ซ้ํามาတော့กว่าโยว่ามาโยโยโยว่ามาเตไล่တော့ကဲกูไม่บาตัดနိုင်ดิแหละกว่าเตပြီล่ะฮะมามาเตတော့อีกจริงแหละไม่อยากจ่อยเลยဟုတ်တော့ကွာပြေးသွားလာဒါမှမဟုတ်မြေကြီးရဲ့ထွက်ပြေးသွားလာဘယ်ရောက်သွားရင်လဲမချင်တော့ကောစီလာကြီးမြေကြီးရဲ့ထွက်ပြေးသွားတာဖြစ်တော့တယ်ကွာဘာဖြစ်ဖြစ်ကွာကောစီလာကြီးကိုတော့ငါနိုင်အောင်တိုက်နိုင်ခဲ့ပြီကွာ right ကဲအတိတော့ကောစီလာကြီးကိုတိုက်ခိုင်းနိုင်ခဲ့ပြီဆိုတော့ဟိုမဲတော်စီကိုတွားပြီးတော့အကြောင်းကြားလိုက်စို့ကွာ let's go ကဲမဲရီကျွန်တော်ခမားခိုင်းတဲ့အတိုင်းမြို့ထဲမှာတောင်းချမ်းနေတဲ့ကောစီလာကြီးကိုနိုင်အောင်တိုက်နိုင်ခဲ့ပြီဗျာကောစီလာကြီးကတေးသွားတာလားဒါမှမဟုတ်မြေကြီးထဲဝင်သွားတာလားတော့ကျွန်တော်လည်းတေးချမသိဘူးဘာဖြစ်ဖြစ်ကျွန်တော်ကောစီလာကြီးကိုတိုက်နိုင်ခဲ့ပြီအဲ့တော့ကျွန်တော်ရဲ့မစ်ရှင်တွေအလုံးပြီးသွားပြီမလားမင်းနောက်ဆုံးလုပ်ရမယ့်မစ်ရှင်တစ်ခုပဲကျန်တော့တယ်ဟာနောက်ထပ်မစ်ရှင်ကကျန်သေးရလားနောက်ထပ်မစ်ရှင်ကမင်းဘာလုပ်ရမလဲဆိုတော့မင်းရဲ့ဖခင်ဇူးကိုမင်းကိုယ်တိုင်တက်ရမယ်ဗျာဘလို့ဇူးကိုကျွန်တော်ကိုယ်တိုင်တက်ရမယ်ဟလာဘာလို့လဲဗျဘာလို့လဲဆိုတော့မင်းရဲ့ဖခင်ဇူးကငါ့ကိုလောက်ချန်ခဲ့တဲ့လူတွေမှာတယောက်ပါဝင်နေတယ်။ဒါကြောင့်မလို့မင်းကအတွက်လက်စားပြန်ချေပေးရမယ်။ကျွန်တော်အဖေဇူးကခမည်းတော်တကယ်ပဲလောက်ချန်တက်ဖြတ်ခဲ့ရတာ။ဟုတ်တယ်။မင်းရဲ့ဖေဇူးနဲ့တော်တို့နှစ်ယောက်ကငါ့ကိုဟိုလောက်ချန်တက်ဖြတ်ခဲ့ရပဲ။အဲဒါကြောင့်မလို့ငါသူတို့လုံးဝမကြည့်နိုင်ဘူး။အဲ့ဒီတော့ငါလက်စားပြန်ချေမှဖြစ်မယ်။ဘာဗျာလုံးဝမဖြစ်နိုင်တာ။ဘာလို့ကျွန်တော်ကကျွန်တော်ရဲ့အဖေကိုပြန်တက်ရမှာလဲဗျ။တကယ်လို့မင်းကခိုင်းတာမလုပ်ဘူးဆိုရင်တော့မင်းရဲ့တာမန်ပေါ်အောင်ငါပြန်ပြီးတော့ဖန်ဆင်းပေးလိုက်မယ်။ဟုတ်ပြီဗျာကျွန်တော်ခမားခိုင်းတဲ့အတိုင်းအခုချက်ချင်းကျွန်တော်ရဲ့ဖခင်စုကိုကျွန်တော်ကိုယ်တိုင်သွားတက်ပေးမယ်။ကွာ Yet ဘာဖြစ်နေရလဲကွာ။တကယ်ရောဟုတ်ရဲ့လားတကယ်ရောငါရဲ့ဖခင်ကအဲ့မဲတော်လောက်ကျန်တက်ဖြတ်ခဲ့ရလား။ဟာငါဘယ်လိုလုပ်ရမလဲ။အားမလဲရွေးချယ်စရာမရှိတော့ဘူးကွာ။တကယ်လို့ဒါငါစုကိုမတက်ဘူးဆိုရင်ငါတာမန်လူသားတယောက်အနေနဲ့ပဲပြန်ဖြစ်သွားလိမ့်မယ်။ငါအဲ့လိုမျိုးတော့မဖြစ်နိုင်ဘူး။တမန်လူသားတယောက်ဖြစ်ရတာလုံးဝကိုစိတ်ဆင်းရဲစရာကောင်းတယ်ကွာပြီးတော့ခုငါဇူးစီကိုတွားပြီးတော့ငါကိုယ်တိုင်တွားတက်မယ် sorry ပါဖေတော့မှလည်းရွေးချယ်စရာမရှိတော့ပါကျွန်တော်အခုအဖေစီကိုလာပြီအဖေလည်းပြင်ဆင်ထားပြီးတော့အောင်မတွေ့ပြီကွာဟာတာလီကောရဘွာခရစ်တိုနောက်ဆုံးတော့မင်းအဖေစီကိုရောက်လာခဲ့ပြီဟုတ်တယ်ကျွန်တော်အဖေကိုတက်ဖို့အတွက်ရောက်လာခဲ့တာဘာဘလို့မင်းငါ့ကိုတတ်ဖို့အတွက်မာစီကိုရောက်လာခဲ့တာလားမင်းဘာကြီးပြောနေရလဲသားလေးရေဟုတ်တယ်က
ျွန်တော်မှလည်းရွေးချယ်စရာမရှိတော့ကျွန်တော်ဖေးကိုမတက်ဘူးဆိုရင်ကျွန်တော်ရဲ့တာမန်ဆင်းရဲတဲ့လူသားတယောက်အနေနဲ့ကျွန်တော်အသက်ရှင်ရလိမ့်မယ်ပြီးတော့ကျွန်တော်အဲ့ဒီဘဝကိုပြန်မသွားနိုင်ဘူးကျွန်တော်ခုလိုမျိုးခေါ်တော်ဝါဖြစ်ရကျွန်တော်အယမ်းပျော်တယ်ကျွန်တော်ဒီဘဝကြီးကိုကျွန်တော်အယမ်းကျဉ်တတ်တယ်အဲ့ဒါကြောင့်မလို့ကျွန်တော်မှလည်းရွေးချယ်စရာမရှိတော့အခုဖေးကျွန်တော်နဲ့တိုက်ခတ်ဖို့အတွက်ပြင်ဆင်ထားပါဘာဘလို့မင်းဘာကြီးရှောက်ပြောနေရလဲမင်းမျိုးဒီလိုဘသူလောက်ခိုင်းလိုက်တာလဲနောက်ပြီးဒီစက်ရုပ်တွေကိုမင်းတတ်ခဲ့ရလားဟုတ်တယ်အဖေရဲ့တပည့်ကိုကျွန်တော်ကိုယ်တိုင်တတ်ခဲ့တာပဲအာကွာမင်းလောက်ရတဲ့ကွာမင်းမျိုးဒီလိုမျိုးတွေဘသူလောက်ခိုင်းလိုက်တာလဲအမုံမလွယ်ရောဟိုဟိုပင်လယ်ဆောင်နဲ့တမီးကမင်းကိုလောက်ခိုင်းလိုက်တာမလားဟုတ်တယ်ကျွန်တော်ကိုအဲ့မဲတော်ရုပ်ထုကလောက်ခိုင်းလိုက်တာပဲဟာမဖြစ်ဘူးနော်အဲ့ဒါမင်းကိုရှောက်ပြောနေတာကွာမင်းကိုလိန်ပြောနေတာမင်းကိုဒီလိုမျိုးစက်ရိုင်းတွေဝင်အောင်လို့သူကမင်းကိုရှောက်ပြောနေတာကွာလိန်ပြောနေတာသူစကားနားမထောင်နဲ့မဟုတ်ဘူးသူကနေမပြောဘူးအဖေကနေပြောနေရအဖေတို့ကဒါအိုက်ပင်လယ်ဆောင်နဲ့တမီးကိုလောက်ကျန်တက်ဖြတ်ခဲ့တာပဲအဲ့အတွက်ကြောင့်မလို့သူကမချေနဲ့လို့ကျွန်တော်ကိုအခုလိုလက်စားပြန်ချေခိုင်းလိုက်တာဘာမို့ဘူးနော်ဟဲ့အောင်မင်းမားနေကြီးကွာငါတို့ကအဲ့လိုလုံးစရာလားကွာငါတို့ကဘာလို့ပင်လယ်ဆောင်နဲ့တမီးကိုလောက်ရမှာလဲဖေးရှောက်မပြောနဲ့ဗျာကဲအခုတော့ကျွန်တော်မှအချိန်မရှိတော့အဲ့တော့ကျွန်တော်နဲ့တိုက်ခတ်ဖို့အတွက်ပြင်ဆင်လိုက်ပါအဲ့တော့လာဒီစက်ကြောင်ဝါကြီးပရောမှာနတ်ဖေးကတပားပဲရှိရမယ်အဲ့တော့ဘယ်နတ်ဖေးကပို့ပြီးတော့စွမ်းအကြီးမလဲဆိုတာကျွန်တော်ပြန်ဆိုင်ရအောင်ဗျာစိတ်ထဲမှာတော့ရမင်းမင်းမေတော်ရုပ်ထုပြောတဲ့စကားတွေကိုနားမထောင်နဲ့ကွာ तू ကရှောက်ပြောနေရ။ဟာကြာပါလေကွာရှော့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 ကွာမ။ဟာကူတော့ငါကိုယ်တိုင်ငါရဲ့အဖေငါရဲ့ဖခင်စုကိုတတ်နိုင်ခဲ့ပြီ။ဟာကူတော့ဒီကပါပေါ်မှာဘုရားသခင်တပါးပဲရှိတော့တယ်။ကောတော်ဝါဆိုတဲ့ငါပဲကွာ။ဒီနေ့အစားပြီးတော့ဒီကဘာပေါ်မှာငါ့ကိုဘယ်သူမှရက်တန့်လို့ရမှာမဟုတ်တော့ဘူးကွာ။ Alright. ကြည့်တော့ငါရဲ့ parking စုကိုတက်ပြီးသွားပြီဆိုတော့မေရော့စီကိုသွားကြဆိုကွာ။ Let's go. Oh shit, wait, what? ဘာလဲကွာ။ငါအလင်းတိုင်းတရားကိုတွေ့လိုက်တယ်လို့ပဲ။ Oh my god, what the hell? ဟောရစုကမတည်သေးဘူးက။ Oh shit. Oh my god.啊我對沒打別打拉開塞啊我提到一天啊哇輸啊沒提得哦 Oh my god 我別你變你啊哦我對拉開塞哇喲塞哇沒拉輸輸啊哎呀要退哎喲哇嘛輸輸啊沒拉哇喲塞哇沒呀喵拿路哥的哇 Crystal 呀喲 Oh my god 我要跟到也讀贏呢 Oh shit 我拉塞哦沒漏逼啦沒逼ငါကလေးတော့沒逼ငါကလေးပဲမင်းရမြအစဘယ်ရောက်သွားလဲနားစ Oh shit Oh my god Oh yo ဘာပြန်ပြစမ်းမှာမင်းရဲ့ super bomb နဲ့ငါမင်းထက်ပိုးရှောင်တတ်တယ်ငါမင်းထက်ပိုးရှောင်တတ်တယ်ဟဲ့မင်းထက်ပိုးရှောင်တတ်တယ်ကွာဩလုံစမ်းလင်းလောက်ပြီလားမှန်အောင်ပြင်တော့ဟဲ့မှန်အောင်ပြင်တော့ဟဲ့မင်းထက်ပိုးရှောင်တတ်တယ်ကွာ Oh shit ရောက်ပြီမှန်နေရမှန်နေရမနေ့ကမင်းပြင်းငါကလေးငါကလေးနော်သမင်းပြင်းငါကလေးကြောက်စမမင်းလားစူးစွာအမတေးလိုက်စမ်းအော်ယိုရှော့ကွာမတော့ရှော့ကွာမစူးစွာမင်းလားကွာအဲယိုအိုးရှစ်ပြောတကယ်လုပ်တယ်လုံစမ်းယော့အမရှောင်ပြလိုက်အောင်မရှောင်အော်ကြီးပါကွာရှောင်ပြလိုက်အောင်မရှောင်အိုးရောင်မရဘူးကရှောင်ပြလိုက်အောင်မအော်ရောင်ကြီးထိတယ်ကလုံစမ်းပြင်းစမ်းပြစ်ရှောင်ပြလိုက်အောင်မအော်ရောင်ကြီးမန်နေရ Oh my godอ๋อจ๋าเลยกวายโชว์อ่ะมาเตะไล่ซังกวายมาโอชิงอ่ะไปเอาตัวเลยกวายောက်ใจเลยซูโอยောက်ไม่พี่นะอ๋อยောက်โนๆๆโมชุหมုံได้ต้องนี่เลยโอ้มายก๊าดโนชิตเดี๋ยวดีกองนี้อ่ะตลอดแจ้งน่ะนะซะไม่พี่ล่ะพอพี่ลงซะลงซะไม่พี่งาก็เลยเว้ยเนาะลงซะลงซะลาซะมาลงซะมาเปี่ยวแมวปิแมวปิซะโอยောက်มันเนี่ยမနက်မင်းဒီငေါကလေးကြောက်အမတေးလိုက်စမ်းပေါ့ငါလုံးဝတီးမခံနိုင်တော့ကြောက်ွားအမမင်းလားဆူဆိုကြောက်အမတေးလိုက်စမ်းပေါ့မင်းရမြငါလို့ဖျားတခင်ကိုတော့ဝါဘာကောင်များချင်းနေလဲကွာအာရှော့စမ်းကွာကြောက်ွားမင်းတေးအောင်တက်ပေးမယ်ကဲခုတော့မင်းဘာတက်နိုင်သေးလဲကွာနားရအောင်မင်းလားဖျားတခင်ဆူဆိုတာ Oh my god ဘူးတေးတော့ရီကွာငါကိုယ်တိုင်ငါရဲ့ဖခင်ဆူตะเกราเวกว่าหลุลุจอมะเลยโหเฮ้เฮ้เฮ้ตะเกตีดอยล่ะเฟ้ฮะเฮ้ตีดอยฉินะกว่าโนมางายะเพียวอาสิมะทิ้งหน่อยเนเนตะเกมีบีงายะลอบาเสจอมโลงายะอะเปียวตะเกมีบีกว่าหลุลุจอมะเลยเปียควนละบาเปียจนอเลจนอเยตามันหลุดาบัวเปลี่ยนมาตั้วฉินโลบา
ကျွန်တော်မှလည်းရွေးချယ်စရာမရှိလို့ပါအဲ့ဒါကြောင့်မလို့ကျွန်တော်ဒီလမ်းကိုရွေးချယ်ခဲ့တာပါပြီးလဲကောင်းရမွန်ရဘွားကိုရောက်ပါစေလို့ကျွန်တော်ဆုတောင်းလိုက်ပါတယ်ဗျာကဲကွာမရှိသေးငါငါရဲ့ဖခင်ဆိုးကိုငါကိုယ်တိုင်ငါရဲ့လမ်းနဲ့တတ်နိုင်ခဲ့ပြီအမှလည်းတခြားရွေးချယ်စရာမရှိတော့ငါဟိုးရင်တော့ငါစင်စင်ရဲရဲတာမန်လူတန်းစားတယောက်ဘွားကိုမတွားချင်ဘူးကွာငါခုလိုမျိုးကောတော့ဝါပဲတတလုံးဖြစ်ချင်တယ်အကြံလုံးကဒီလန်းကိုရွေးချယ်ခဲ့တာပဲ။ပြန်ကဘယ်တော့မှနောင်တမရအောင်။ဟုတ်ပြီ။ကဲဒီတော့ငါဟိုမဲတော့ခိုင်းတဲ့အတိုင်းငါရဲ့ဖခင်စုကိုငါကိုယ်တိုင်တတ်နိုင်ခဲ့ပြီဆိုတော့ဟိုမဲတော့စီသွားကြတာပေါ့ကွာ။ Let's go ။ဟိုက်ယာကောရဝါနာပြီကွာ။ဒီကပါကြီးပေါ်မှာဖျားသခင်တပားပဲရှိတော်တယ်။အဲ့ဒါကောရဝါဆိုရဲငါပဲကွာ။ကဲမေရောရေခမားခိုင်းတဲ့အတိုင်းကျွန်တော်ကိုယ်တိုင်ကျွန်တော်ရဲ့လက်နဲ့ကျွန်တော်ရဲ့ဖခင်စုကိုတက်ခဲလိုက်ပြီအဲ့တော့ဒီနေ့ကျွန်တော်လောရမယ့် mission တွေအားလုံးပြီးဆုံးသွားပြီမလားဟာအရင်အံ့ဩတယ်မင်းကိုယ်တိုင်မင်းရဲ့ဖခင်စုကိုတက်ခဲတာငါတကယ်ပဲအံ့ဩမိရဲ့ကျွန်တော်တက်ချင်စိတ်ရှိလို့တော့မဟုတ်ဘူးဗျာကျွန်တော်မှလည်းတခြားရွေးချယ်စရာမရှိလို့ပါကျွန်တော်အရင်ကလို့စင်စင်ရဲ့တာမန်လူတန်းစားတယောက်အနေနဲ့အသက်မရှင်ချင်ဘူးအဲ့ဒါကြောင့်မလို့လေကျွန်တော်ကိုယ်တိုင်ကျွန်တော်ရဲ့အဖေကိုတက်ခဲ့ရပဲဟုတ်ပြီဗျာအဲ့တော့ chain တွေဆွဲမနေနဲ့ကျွန်တော်ဒီနေ့လုံးဝမယ် mission တွေအကုန်လုံးပြီးသွားပြီမလားအေးဟုတ်တယ်မင်း mission တွေအကုန်လုံးပြီးဆုံးသွားပါပြီအဲ့တော့ခုကစပြီးတော့မင်းစိတ်ကြိုင်နေလို့ရတယ်ဒါနဲ့ကျွန်တော်တခုလောက်မင်းပြရစီအဲခမည်းကိုဒီလိုမျိုးကြီးဖြစ်အောင်လို့ခမည်းကိုတက်ခဲ့တာကျွန်တော်အဖေဟုတ်ရဲ့လားဗျာနောက်ဆုံးတော့မင်းငါ့ကိုဒီမေးကိုမေးပြီပေါ့မန်တိုင်းပြောရင်တော့ငါမင်းကိုလိန်ပြောပြတာဟာဘလို့ခမည်းကျွန်တော်လိန်ပြောခဲ့တာဟာလားမင်းပြန်ငါ့ကိုတတ်ခဲ့တာမဟုတ်ဘူးကွာလုံငါမင်းအဖေကိုမင်းကိုတတ်ခိုင်းလိုက်လဲဆိုတော့ငါဒီကဘာပေါ်မှာစွမ်းအကြီးမားဆုံးနှစ်ဖျားဖြစ်ချင်လို့ပဲအဲ့ဒါအကြောင်းမလို့ပဲငါမင်းကိုဒီလိုမျိုးလိန်ပြောပြီးတော့မင်းအဖေကိုတတ်ခိုင်းလိုက်တာဟာဟာခမရဘာလို့လဲဗျခမရလိန်ပြောရတယ်ဗျာအခုတော့ဒီကဘာပေါ်မှာစွမ်းအကြီးမားဆုံးနှစ်ဖျားငါဖြစ်သွားပြီဟာခမရဗျာခမရဘာလို့လိန်ပြောရတာလဲဗျာဟာကျွန်တော်ဗျာဟာခမရတကယ်ပြောတယ်ထင်လို့ကျွန်တော်ကိုယ်တိုင်ကျွန်တော်ရဲ့ဖေစုကိုတက်ခဲ့တာဗျာဟာခမရဘာလို့အဲ့လိုလုပ်တာလဲဗျာကဲပြီးခဲ့ရတယ်လည်းပြီးသွားပါစေတော့ကွယ်မင်းမမင်းအဖေကိုမင်းပြန်ပြီးအသက်ရှင်အောင်လည်းလုပ်လို့ရမှာမဟုတ်တော့ဘူးအဲ့တော့အခုမင်းလည်းမင်းဖြစ်ချင်တဲ့ဂေါ်တော်ဝါဖြစ်သွားပြီဆိုတော့မင်းကြိုက်တယ်လို့နေလို့ရပါပြီညမနေနိုင်ဘူးမနေနိုင်ဘူးကျွန်တော်အဖေကိုကျွန်တော်ကိုယ်တိုင်လက်နဲ့တက်ခဲ့တဲ့အတွက်ကြောင့်မလို့ခုကျွန်တော်အဖေရဲ့အတွက်လက်စားပြန်ချင်မယ်ပြီးတော့ခမားကိုကျွန်တော်ကိုယ်တိုင်ကျွန်တော်အဖေကိုတက်ခဲ့တဲ့လိုမျိုးခမားကိုပြန်တက်ပေးမယ်မင်းလို့ကောင်းများမိမိနေပြီလားငါကိုယ်တိုင်မင်းကိုဒီလိုခေါ်တော်ဝါဖြစ်အောင်ဖန်တီးပေးခဲ့ရလေအဲ့တော့မင်းကငါ့ကိုဒီလိုမျိုးငါ့ကိုတက်နိုင်လိမ့်မယ်များထင်နေလားဟာစမ်းကြည့်လိုက်လေခမားကိုမတက်နိုင်ဘူးများထင်နေလားခမရကဒီကဘာပေါ်မှာခမရစွမ်းအကြီးမားဆုံးနှစ်ဖျားထင်းနေရလားဟာလားခမရတဲ့ပို့ပြီးတော့စွမ်းအကြီးမားတဲ့နောက်ထပ်နှစ်ဖျားတစုရှိသေးတယ်။အဲ့ဘယ်သူလဲသိလား။အဲ့ဒါကျွန်တော်ခရစ်တိုပဲဗျ။ယိုဟောရှော့အမသိရစံကကဲကွာအမကဲကွာကဲမပလားကွာ။ကဲခုတော့ခမရဘာတတ်နိုင်သေးလဲဗျ။ရုံမှာကောက်ကျစ်တဲ့မဲတော့ခုတော့ခမရကိုယ်တိုင်ပဲပြင်လဲထဲမှာတည်သွားရှာပြီမလား။ကျွန်တော်ရဲ့ဖခင်ဇူးအတွက်လက်စားပြန်ချေရပဲဗျ။ဝါအာလုံးဝကိုမထင်တော့ဘူးကွာသူငါ့ကိုဒီလိုမျိုးကောက်ကျစ်ပြီးတော့လိန်ပြောလိုက်မယ်လို့လုံမန်းသိရင်အစကနေကဒီမဲတော်ရုပ်ထုကြီးကိုဖျက်ဆီးပြလိုက်ပါတယ်ကွာဟာအခုတော့ကွာငါမိုးချိုးနဲ့ဖျားတော်ရင်ငါရဲ့ဖခင်စုရဲ့ကိုငါတက်ခဲ့လိုက်ပြီကွာဟာကွာငါတကယ်ပဲစိတ်မကောင်းဖြစ်မိတယ်ဟာတကယ်နောင်တရမိရဲ့ကွာငါအဖေပြောတာမှန်တယ်ကွာဒီမဲတော်ရုပ်ထုကငါ့ကိုလိန်ပြောခဲ့တာအဲ့ချင်ရတာငါရဲ့ဖခင်စုရဲ့စကားကိုနားထောင်လိုက်မယ်ဆိုရင်ငါအချိန်မီသေးတယ်ကွာ။ဟာကွာ။ပြန်ထားလိုက်ပါတော့ကွာ။ဖြစ်ပြီးရည်လည်းဖြစ်ခဲ့ပါစေတော့။အချိန်ကြီးကိုနောက်ပြန်ဆွဲလို့မှမရတော့တာ။ဒါဘာမှမလုပ်နိုင်ဘူး။ခဲ့တော့အခုဒီကဘာပေါ်မှာ No. ကဘာဆိုတာတဲ့ဒီစကြဝဠာပေါ်မှာစွမ်းအကြီးမားဆုံးဘုရားသခင်ကခေါ်တော်ဘွားဆိုရဲငါဖြစ်တော်ကြီးကွာ။အော်ဒီကဘာပေါ်မှာဘယ်သူမှတားဆီးလို့ရမှာမဟုတ်တော့ဘူးကွာ။ကဲအဲ့ဒီတော့ဒီကဘာကြီးပေါ်မှာနောက်ထပ်တောင်းချမ်းနေတဲ့လူဆိုးတွေကိုဆုံးမပြီးပေါ့အချိန်ရောက်ပြီကွာ။ပြီးတော့ Let's go! ကြာ!ဒီကဘာကြီးရဲ့ဘုရားသခင်ကောတော့ဝါလာပြီကွာ။ဟာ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 ။က
ကဲဟုတ်ကဲ့ပါခင်ဗျာကျွန်တော်ရဲ့ဗီဒီယိုလေးကတော့ဒီလောက်ပါပဲခင်ဗျာကျွန်တော်ဒီနေ့ဗီဒီယိုလေးမှာတော့ GTA 5ထဲမှာကျွန်တော်တို့ငဲငယ်လေးတုန်းကစော့ခဲ့ရတဲ့အရန်ကြိုက်ခဲ့ရတဲ့ God of War game တွေက Crypto အဖြစ်အသက်ရှင်ခဲ့တာဖြစ်ပါတယ်ခင်ဗျာအဲလုံးဝကိုဒီ God of War ရဲ့ Super Power တွေကကျွန်တော်တို့တခြား Super or Super Hero တွေရဲ့ Super Power နဲ့လုံးဝမတူဘဲနဲ့အဲလုံးဝကိုမိုက်နေရလုံးဝကိုကြမ်းနေရကိုကျွန်တော်တို့တွေ့ရမှာဖြစ်ပါတယ်ခင်ဗျာကဲအဲ့ဒီတော့ကျွန်တော်ကိုနောက်ထပ်ဘယ် Super Hero အနေနဲ့ GTA 5ထဲမှာထပ်ပြီးစော့ပြပေးရမလဲဆိုတော့comment section မှာ mark ပြောင်းခင်ဗျာအဲကျွန်တော်ရဲ့ video လေးကိုလည်းကြည့်နေတတ်တယ်ဆိုရင်တော့ like and subscribe လေးတယောက်တစ်ချက်နှိပ်ခဲ့ပြီးပါအောင်ခင်ဗျာကြည့်ရှုပေးတဲ့အကြောင်းအရာကိုကျေးဇူးတင်ပါတယ်ခင်ဗျာ bye bye God of War Crypto လာပြီကွာ bye yeah let's go woo, woo, woo.